ଆଉ ଆମ ମୁଖ୍ୟମନ୍ତ୍ରୀ କ'ଣ କରୁଛନ୍ତି? ନା ନିଜର ନିର୍ବାଚନ ମଣ୍ଡଳୀକୁ ଆସୁଛନ୍ତି, ସମସ୍ୟା ତ ବୁଝିବା ଦୂରର କଥା, ଖାଲି ଫୁଟବଲ ଖେଳରେ ପ୍ରାଇଜ୍ ବିତରଣ କରିବେ। ଆମେ ତ ଦାବି କରୁଛୁ ମୁଖ୍ୟମନ୍ତ୍ରୀ ରେଫରି ହେଇଯାଆନ୍ତୁ। ଭିଡ଼ିଓ କ'ଣ ଭାଇରାଲ ହେଇଗଲା, ରାତି ରାତି ପୋଲଟା ଗାୟବ ହେଇଗଲା। ଯୋଉଠି କାଠ ପୋଲଟା ଥିଲା ସେଇଠି ମାଟି ଢାଳି ସମାନ କରି ଦିଆଯାଇଛି ଏବଂ ସାଧାରଣ ଗୋଟେ ରାସ୍ତାଟା ତିଆରି ହେଇଯାଇଛି। ଆପଣମାନେ ଦେଖିପାରୁଛନ୍ତି, ଯୋଉ ଜାଗାରେ ଛିଡ଼ା ହେଇକରି ମୁଁ କାଠ ପୋଲଟା ଆପଣଙ୍କୁ ଦେଖେଇଥିଲି, ସେ କାଠ ପୋଲରେ ଲୋକମାନେ ଯିବା ଆସିବା କରୁଥିଲେ, ସେ ଜାଗାରେ ଏବେ ମୁଁ ଛିଡ଼ା ହେଇଛି। ମୋ ପଛପଟେ ସେ ଗଛ ସବୁ ଆପଣମାନେ ଦେଖିପାରୁଥିବେ। ଦେଖନ୍ତୁ, ଏଇଠି ମାଟି ଢଳା ଯାଇଛି ଆଉ ପାଣିଟା ସେପଟେ ବଡ଼ ବଡ଼ ପାଇପ୍ ବସିଛି, ସେ ପାଇପ୍ ମାଧ୍ୟମରେ ପାଣି ଯାଉଛି। ଏ ଯୋଉ ମାଟି ଢଳା ହେଲା, ଏଇଟା ପୂର୍ବରୁ ହେଇପାରିଥାନ୍ତା। ଏଇଠି ମାଟି ଢାଳି କରି ସାଧାରଣ ଗୋଟେ ଆମ୍ବୁଲାନ୍ସ ଫାମ୍ବୁଲାନ୍ସ ଯିବା ଭଳିଆ ଗୋଟେ ରାସ୍ତା କରିଦେଇ ପାରିଥାନ୍ତେ, କିନ୍ତୁ କରିଲେ ନାହିଁ। କାହିଁକି କରିଲେ ନାହିଁ? ଏଇଟା ମୁଖ୍ୟମନ୍ତ୍ରୀର ନିର୍ବାଚନ ମଣ୍ଡଳୀ। ଯେମିତି ଭିଡ଼ିଓ ଭାଇରାଲ ହେଇଯାଇଛି, ସାଙ୍ଗେ ସାଙ୍ଗେ କାଠ ପୋଲକୁ ଗାୟବ କରି ଏଠି ମାଟି ଢାଳି ଦିଆଗଲା। ଏଇଟା ସୋସିଆଲ ମିଡିଆର ପାୱାର ନା ମୁଖ୍ୟମନ୍ତ୍ରୀର ପାୱାର, ଏଇଟା ଆପଣମାନେ କମେଣ୍ଟରେ କହିବେ। ଆଉ ଭକ୍ତଗଣକୁ ଯାହା ଜଳୁଛି ନା, ଜଳୁଥାଉ, ସେ ଯେତେ ଜଳୁଛି ଜଳୁଥାଉ। ମୁଁ ତ ଭକ୍ତଗଣଙ୍କୁ ଏତିକି କହିବି ଯେ ଭକ୍ତମଣ୍ଡଳୀଗଣ, ଆପଣମାନେ ଗୋଟେ ଗୋଟେ ଲିଟର ସୋରିଷ ତେଲ କିଣିକରି ରଖନ୍ତୁ, ତାକୁ ଗରମ କରନ୍ତୁ, ତା ସହିତ ରସୁଣ ଫୁଟେଇ ଦିଅନ୍ତୁ। କାହିଁକି ନା ଆମେ ଏ ଯୋଉ ଜଳାପୋଡ଼ା ହେବ ଏବେ, ଆମେ ସେ ଜଳାପୋଡ଼ାଟା ବାରମ୍ବାର ଆପଣଙ୍କୁ ଦେବୁ। ସେ ଜଳାପୋଡ଼ା କେମିତି କମ୍ ଜଳାପୋଡ଼ା ହେବ, ସେଥିପାଇଁ ବି ଆମେ ଆପଣଙ୍କୁ କହିଦେଉଛୁ। ଦେଖନ୍ତୁ ଆଜ୍ଞା, ଏଇ ସେଇ କାଠ, ଯୋଉ କାଠରେ ପୋଲ ତିଆରି ହେଇଥିଲା, ଏ କାଠକୁ ଏବେ ସାଇଡ୍ କରି ଦିଆଯାଇଛି। ଏଇ ସେଇ କାଠ, ଏଇ କାଠ ପୋଲରେ ଲୋକମାନେ ଯିବା ଆସିବା କରୁଥିଲେ, ଏଇ କାଠ ପୋଲରେ ଯିବା ଆସିବା କରୁଥିଲେ। ଏବଂ ମୁଁ ଆପଣଙ୍କୁ କହିଦେବା ପାଇଁ ଚାହିଁବି ଯେ କାଳିଆପାଡ଼ର ଏ ଆଉ ଯୋଉ ସାହି ଯାଇଛି, ଏଇ ଯୋଉ ସାହିକୁ ରାସ୍ତା ଯାଇଛି, ଏଇ ରାସ୍ତା ବି ସେମିତି, ଏ ରାସ୍ତାରେ ବି କିଛି ନାହିଁ। ଏଠି ପୁରା ଜଙ୍ଗଲ ରାସ୍ତା ଭଳିଆ ଜଣା ପଡୁଛି। ଏ ରାସ୍ତାର ବି କିଛି ଠିକ୍ ଠିକଣା ନାହିଁ, ଖାଲି ମୋଟରସାଇକେଲ ଖଣ୍ଡେ ଯିବ ଆଗକୁ। ଏମିତି ଲୋକଙ୍କୁ ମାନେ ଦୁର୍ଗମ ଦୁର୍ଦ୍ଦଶା ଭିତରେ ରଖିଛନ୍ତି ଆମ ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ। ଏଇ ଲୋକମାନେ ତାକୁ ତିନି ତିନି ଥର ଏମଏଲଏ କରିଲେ, ସେ ଏବେ ମୁଖ୍ୟମନ୍ତ୍ରୀ ହେଲା, ତଥାପି ସେ ତାର ନିଜର ନିର୍ବାଚନ ମଣ୍ଡଳୀରେ କେବେ ବୁଲି କରି ଦେଖି ନାହିଁ ଯେ ଲୋକମାନେ କୋଉ ଭଳି ସ୍ଥିତିରେ ଜୀବନ ଯାପନ କରୁଛନ୍ତି। ଆମେ ତ ଭାବୁଥିଲୁ ସେ ବୋଧେ ସାମାନ୍ୟ ଏମଏଲଏ ଥିଲା, ସେ କିଛି କରିପାରୁନଥିଲା, ସେଥିପାଇଁ ସେ କିଛି କାମ କରୁନଥିଲା ପୂର୍ବରୁ। କିନ୍ତୁ ଏବେ ତ ସେ ମୁଖ୍ୟମନ୍ତ୍ରୀ ନା ଆଜ୍ଞା, 2 ବର୍ଷ ହେଲାଣି ମୁଖ୍ୟମନ୍ତ୍ରୀ। ଏବେ କ'ଣ କରୁଛି? ଏବେ ଖାଲି ରାଇକୁଳାକୁ ଆସିବ, ଆଉ କୋଉ ଗାଁକୁ ଆସିବ, ଫୁଟବଲ ଖେଳରେ ପ୍ରାଇଜ୍ ବାଣ୍ଟିବାଟା କାମ କରିବ। କାହିଁକି ସେ ପ୍ରାଇଜ୍ ବଣ୍ଟେ କାମ କରୁଛି ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ? ଆମେ ତ କହିବୁ ସେ ରେଫରୀ କାମ କାହିଁ କରୁନି? ସେ ଫୁଟବଲ ପଡ଼ିଆରେ ସବୁବେଳେ ରହିଥାନ୍ତା, ହୁଇସିଲ ବଜେଇଥାନ୍ତା, ରେଫରୀ ହେଇଥାନ୍ତା। ସେ କାହିଁ ଫୁଟବଲ ପ୍ରାଇଜ୍ ବିତରଣ ଖାଲି କାହିଁ କରିବ? ସେ ରେଫରୀ ହେଇଯାଉ, ସେ ହୁଇସିଲ ବଜେଇବ ସେଇଠି। ସାଙ୍ଗେ ସାଙ୍ଗେ ପୁରା ଗାୟବ କରି ଦିଆଯାଇଛି, କାଠକୁ ସାଇଡ୍ କରି ଦିଆଯାଇଛି ଏବଂ ଗୋଟେ ସାଧାରଣ ଅଟୋ ଫଟୋ, ଆମ୍ବୁଲାନ୍ସ ଫାମ୍ବୁଲାନ୍ସ ଗଲା ଭଳିଆ ରାସ୍ତାଟା ହେଇଛି। ଏଇଟା କେବଳ ଭିଡ଼ିଓ ଭାଇରାଲ ହେଲା ପରେ ହେଇଛି। ମୁଁ ପଚାରିବା ପାଇଁ ଚାହିଁବି ଯେ କ'ଣ ଆଜି ଯଦି ଭିଡ଼ିଓ ଗୋଟେ ଭାଇରାଲ ହେଇନଥାନ୍ତା, ଏଇଟା କ'ଣ ହେଇଥାନ୍ତା କି? ସେ କାହିଁକି କରୁନଥିଲେ ଏତେ ଦିନ? ସେମାନେ ଚାହୁଁଥିଲେ ଯେ ଆଦିବାସୀମାନେ ଏଇଭଳି ଅସୁବିଧାରେ ରହିଥାନ୍ତୁ, ଆଦିବାସୀମାନଙ୍କୁ ଟିକେ ହାଣ୍ଡିଆ ମିଳିଗଲେ କାହିଁରେ କେତେ। ମୁଖ୍ୟମନ୍ତ୍ରୀ ତ ତାଙ୍କ ଅଞ୍ଚଳର ଜଣେ ଆଦିବାସୀ ଲୋକ ମୁଖ୍ୟମନ୍ତ୍ରୀ ହେଇଛନ୍ତି, ସେଥିରେ ସେମାନେ ବହୁତ ଗର୍ବିତ। ତାଙ୍କର ବିକାଶ କ'ଣ ଦରକାର, ତାଙ୍କର ରାସ୍ତାଘାଟ କ'ଣ ଦରକାର, ଏଇଆ ଭାବୁଛନ୍ତି। ସେଥିପାଇଁ ଆଦିବାସୀଙ୍କୁ ଏଇଭଳି ଭାବରେ ରଖିଛନ୍ତି। ଏଇଟା ପୁରା ଓଡ଼ିଶାବାସୀ ଜାଣନ୍ତୁ ଯେ ମୋହନ ମାଝୀର ନିର୍ବାଚନ ମଣ୍ଡଳୀରେ କୋଉ ଭଳି ଭାବରେ ଲୋକମାନେ ଜୀବନଯାପନ କରୁଛନ୍ତି, ଯିବା ଆସିବା କରୁଛନ୍ତି, ରହୁଛନ୍ତି। ଦେଖନ୍ତୁ, ସାଙ୍ଗେ ସାଙ୍ଗେ ରାତି ରାତି ଏଇଟା କାମ କରାଯାଇଛି। ଯେମିତି ଭିଡ଼ିଓ ଭାଇରାଲ ହେଇଯାଇଛି, ରାତି ରାତି ଏଠି ମାଟି ଢଳା ଯାଇଛି। ଏଇଟା ଆଗରୁ କରାଯାଇ ପାରିଥାନ୍ତା, କିନ୍ତୁ କରିଲେ ନଥିଲେ। ମୋ ପଛପଟେ ଆପଣମାନେ ଦେଖିପାରୁଥିବେ, କିଛି ମେସିନ୍ ଫେସିନ୍ ଆସିଯାଇଛି, ଆଉ ତାର ଟ୍ରକ୍ ଫ୍ରକ୍ ଆସିଯାଇଛି, କଣ୍ଟେନର ଫଣ୍ଟେନର ବି ରଖାଯାଇଛି ଏବଂ କାମ ଆରମ୍ଭ କରାଯିବ। ଆମେ ଏଇଟା ବି ଅନୁମାନ ଲଗେଇ ପାରୁଛେ ଯେ ଏଇଟା ବହୁତ ଅଳ୍ପ ଦିନ ଭିତରେ କାମକୁ କମ୍ପ୍ଲିଟ୍ କରାଯିବ। ଏବେ ଏ ଯୋଉ ଭିଡ଼ିଓ ଭାଇରାଲ ହେଲା, ତାପରେ ବୋଧେ ଆମ ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ, ମୋହନ ଭାଇଙ୍କ ମୁହଁକୁ ଟିକେ ଲଜ୍ଜା ଆସିଲା। ତାପରେ ଅଫିସର ମାନେ ଟିକେ ଜାଗୃତ ହେଲେ, କଣ୍ଟ୍ରାକ୍ଟରକୁ ଫୋନ ମାରିଲେ, ତମେ ଯାଇ ଜଲ୍ଦି କାମଟା କର। ଆମେ ଶୁଣିବାକୁ ପାଇଲୁ ଯେ କିଛି ଝୁମ୍ପ୍ରା ବ୍ଲକର ବ୍ଲକ ଅଧିକାରୀମାନେ ଗାଁକୁ ଆସିଥିଲେ। ଗାଁରେ ଆସିକି ଲୋକଙ୍କୁ ଗୋଟେ ଧମକ ଚମକ ଦେଲା ଭଳିଆ କଥାବାର୍ତ୍ତା କରୁଥିଲେ ଯେ ତମେ କାହିଁ କହିଦେଲ, କାହିଁ ମିଡିଆରେ କହିଦେଲ, କାହିଁ ସୋସିଆଲ ମିଡିଆରେ ଭାଇରାଲ କରିଦେଲ, ଆମେ ତ ତମକୁ ସବୁ ଦେଉଥିଲୁ। ଏଇଟା କ'ଣ ଧମକ ନୁହେଁ କି? ଅଫିସର ଏସି ରୁମରେ ବସିଥିବା ଅଫିସର ମାନଙ୍କୁ ବି ମୁଁ କହିବି ଯେ ଆପଣମାନେ ଖାଲି ମାସ ଶେଷକୁ ଅପେକ୍ଷା କରନ୍ତୁନି, କେବେ ଆମ ଦରମାଟା ଆସିବ, ସେ ଦରମା ଆସିଲେ ଆମେ ଆମର କାମରେ ଲଗେଇବୁ, ସେଇଟା ଖାଲି ଅପେକ୍ଷା କରନ୍ତୁନି। ଆପଣ ସେ ଅଫିସର ଏସି ରୁମରୁ ବାହାରନ୍ତୁ ଟିକେ, ଆଉ ବୁଲନ୍ତୁ ଯେ କୋଉ ଭଳିଆ ପରିସ୍ଥିତିରେ ଲୋକମାନେ ଜୀବନଯାପନ କରୁଛନ୍ତି। ଏଇଟା ମୁଖ୍ୟମନ୍ତ୍ରୀଙ୍କ ନିର୍ବାଚନ ମଣ୍ଡଳୀ, ଏଇଟା ଆପଣ ଭୁଲି ଯାଆନ୍ତୁନି ଯେ ଏଠି ନିରୀହ ଆଦିବାସୀ ଲୋକମାନେ ଅଛନ୍ତି। ଆପଣମାନେ ଏଇ ଲୋକଙ୍କର ଟ୍ୟାକ୍ସ ପଇସାରେ ଦରମା ନେଉଛନ୍ତି। ଆପଣ ଭାବିବେ ଯେ ଆମକୁ ଅଭିଯୋଗ ଆସିନାହିଁ, ଆମେ କେମିତି କାମ କରିବୁ? ଏଇଟା କ'ଣ ବ୍ରିଟିଶ ଶାସନ ଚାଲିଛି ନା କ'ଣ, ନା ଏକଛତ୍ରବାଦୀ ଶାସନ ଚାଲିଛି ଯେ ଆପଣଙ୍କୁ ଅଭିଯୋଗ କରିବ ତାପରେ ଯାଇ ଆପଣ ଦେବେ? ତାହେଲେ ଆପଣ ବସିଛନ୍ତି କାହିଁକି? ଏଇଟା ସ୍ୱାଧୀନ ଭାରତ। ସ୍ୱାଧୀନ ଭାରତରେ ଆପଣଙ୍କ ନଜରକୁ ଆସିଲା ମାନେ ଆପଣ ସାଙ୍ଗେ ସାଙ୍ଗେ କାମ କରିବା କଥା। ଏଇଟା ଆମେ ଅଭିଯୋଗ କରିବୁ? କାହିଁ ଆମେ ଅଭିଯୋଗ କରିବୁ? ଆପଣଙ୍କର କାମ କ'ଣ? କ'ଣ ଜଣେ ଯଦି ଅଭିଯୋଗ କରୁନି ତାକୁ କିଛି ଦିଆହବନି ନା କ'ଣ? ଅଭିଯୋଗ କରିବୁ। ଏଇ ଯୋଉ ଭକ୍ତମଣ୍ଡଳୀ ଏଇ କଥାଟା ବାରମ୍ବାର କହୁଛନ୍ତି, ଭକ୍ତମଣ୍ଡଳୀ, ତମେମାନେ ଗୋଟେ ଗୋଟେ ଲିଟର ସୋରିଷ ତେଲ କିଣିକରି ରସୁଣ ସହିତ ଫୁଟେଇ ରଖିଥାନ୍ତୁ। ଯେ ଆମ ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀଙ୍କୁ ବି ମୁଁ କହିବା ପାଇଁ ଚାହିଁବି, ଏଇ ନିରୀହ ଆଦିବାସୀ ଲୋକଙ୍କର ଭୋଟକୁ ନେଇ ଆପଣ ମୁଖ୍ୟମନ୍ତ୍ରୀ ପର୍ଯ୍ୟନ୍ତ ଯାଇଛନ୍ତି। ଏଇ ନିରୀହ ଲୋକ ଯେତେବେଳେ ଉଠିଯିବେ, ଜାଗୃତ ହେଇଯିବେ, ସଚେତନ ହେଇଯିବେ, ସେତେବେଳେ ଆପଣ ମରିଯାଇଥିଲେ ବି ଆପଣଙ୍କର ସମାଧିରେ ଯାଇ ପରିସ୍ରା କରିଦେବେ। ଏଇଟା ଆପଣ ଲେଖିକରି ରଖିଥାନ୍ତୁ। ପୁରା ଓଡ଼ିଶାବାସୀ ଦେଖନ୍ତୁ, ଏ ଭିଡ଼ିଓକୁ ଅଧିକରୁ ଅଧିକ ମାତ୍ରାରେ ସେୟାର କରନ୍ତୁ ଯେ ଗୋଟେ ଭିଡ଼ିଓ ଭାଇରାଲ ହେବା ପରେ ଯାଇକରି ମୁଖ୍ୟମନ୍ତ୍ରୀ ନିର୍ବାଚନ ମଣ୍ଡଳୀରେ କାମ ହେଉଛି। ଏଇଟା ପୁରା ଓଡ଼ିଶାବାସୀ ଜାଣନ୍ତୁ। ଆଉ ଆମ ମୁଖ୍ୟମନ୍ତ୍ରୀ କ'ଣ କରୁଛନ୍ତି ନା, ନିଜର ନିର୍ବାଚନ ମଣ୍ଡଳୀକୁ ଆସୁଛନ୍ତି, ସମସ୍ୟା ତ ବୁଝିବା ଦୂରର କଥା, ଖାଲି ଫୁଟବଲ ଖେଳରେ ପ୍ରାଇଜ୍ ବିତରଣ କରିବେ। ଆମେ ତ ଦାବି କରୁଛୁ ମୁଖ୍ୟମନ୍ତ୍ରୀ ରେଫରି ହେଇଯାଆନ୍ତୁ। ସବୁବେଳେ ସେ କହୁଛନ୍ତି ଲୋକଙ୍କର ସରକାର, ଲୋକଙ୍କର ସରକାର, ଲୋକଙ୍କର ସରକାର। କିନ୍ତୁ ଏଇଟା ଲୋକଙ୍କର ସରକାର ନୁହେଁ। ଲୋକଙ୍କର ସରକାର ଯଦି ହେଇଥାନ୍ତା, ତାହେଲେ ସେ ବହୁତ କିଛି କରିଦେଇଥାନ୍ତା। ଏଇଟା ତ କେବଳ ଗୋଟିଏ ଗାଁର ଚିତ୍ର ମୁଁ ଆପଣଙ୍କୁ ଦେଖେଇଛି। ମୁଖ୍ୟମନ୍ତ୍ରୀ ମୋହନ ମାଝୀଙ୍କ ନିର୍ବାଚନ ମଣ୍ଡଳୀର ଗୋଟେ ଗାଁର ଚିତ୍ର ମୁଁ ଦେଖେଇଛି। ଏଇଟାକୁ ଭାବନ୍ତୁ ଗୋଟେ ଟ୍ରେଲର ଭଳିଆ, ପୁରା ପିକ୍ଚର ମୁଁ ଦେଖାଉଛି।